ዳቦ ኬክ ማን ቆፍቲ ማሊ አኔ ቆፍቲ ማሊ ፈኛ ዳ ኡመን ዩንዱም ቶ ዮልገ ዮ ዳቦ ኬክ ና ጥያ ደንቱ ያማ ከናፉ ማና ዳቦ ይማሊ ፈን በነ mana buna wayo so banani jide yerunduma yadabeta rap mali fe marko falkate ubas anga karandu wast me aje chu aya buna maltate buna export standard la no jetame na mar to adde gurem atu maman ma safto fi wal ifta sawli sayu walal yero darbe sakas mat bidenge akanni baredu akanni timi aw kanaf mana bideni ha banno agurguru cinta ma cinta timu nan sobe miam bidin sana fakkatu iji sa qoftin gaw bideso shasho akuma ke shasho weti tolcheto ma si uwe kanaf mana ke ga kase ma skantor betar be oya detai marki ke ba yemi a ካሳ ነው ነንጀ ቻንቱረ ማለ መርካ ነንጀ ሳግኑዋክ ነንጀ ማንተ ምዮፍ ነካንኪ ነንጀ ሩባ ማርካቴ መርካ ቆፋ ኢላ መርካ ቆፋ ይዲኒ ሴ ኢላ ዳቦኪ ትኒ ሚአው አናዳቲ ባልከኝ ሰደ ዳፖን ከሚያሳ ሚኦፍ ንሳ ካና ጀደሙ ካና ደብይ ሰማዋይ ዳቦ ከካና ዮያዱ ዳቦ ከካና ማን ኦፕቲማሊ አኔ ኦፕቲማሊ ፈኛ ዳ ኡመን ዩንዱም ቶ ዮልገ ዮ ዳቦ ከካናፉ ማና ዳቦ ይማሊ ፈን በነዴ ኦፕቲማሊ ፈን ዳቦ ከነኛ ዳ ጀደያ ማልካ ማነ ዳቦ ይወበነ ማልሳደሙ ዳቦ ጋፋ አያና ማን ሞፊት በሬቻኒ ቆጥተኝ ማልካ ዳቦ ይካና ቢብለኒ ቶን ኤጋ ጋፋ አያና ya body force aja jufta ka ah kas na da da bo
ማዘር ነው ዱበላ ነው ሊዮና በደመልቀው ነው አጥፍ ከተቀም ሁ አንደም ደውና ዱበላ በተንጀረዱ ደም ሁ አንይ ሞገቴቲ ለማረዳብቾ ከተንጀረዱቶ ቤት ባየነተቷል አንይ ሞገቴቲ ቁጥረት ነጥል ፈቴ ይርተን ሲንጀ አመደኒ ነራቦይ ይምቡ ደም ማለያም ማ ያት ደሞ ባት ያ ሚላን ካውሪ ጊፍት ደንተሬ ደሞ ከዋንዳ ናና ለቅስ ስትፈካቴ ዲኒ ስሩ ማዩነት ተለጀራ ናብለ ተይረ ድርር ፈጥንጭስ ሶክ ድርር ፈጥ ያከንጭሱ ለፈናበል እስተገለቶ ከኒማ ለከዲ ባስ ዳመለ ሲያቱ ወአት ፎን ኪድ ቤቢ ብለከ ማንት ጎት አፈቹ ትርገው መከረታቴ አንተ ለይ ርገው መከረታቴ እርገውም ይሁን እጭት ነዶክ ስኳን ጀልቀል ማለት ኦክሳይድ ታገው አንይ ማለት ሲሮስ አፋቹ ስለናንደፉ ዋንታ ይፈረሳቱ እና ለንደላ ንገቀብ ለነዶክስ አፋቹ ማነው አንተ ነዶክሳይድ ቢልብል ደርከን ኮት ቢልብል ከጠንከ ፈይደም ተወጥ ነው አከማና ፍንጫኒ ቢልብል ከነሲ ወል ማና ፈይደም ነው ማነው ፍንጫኒ ሰነዩ ወየ ቢልብል ከገነ ከሰማልታ ከጀሩ እንደከው ማለት እ ከናፉ ነዲስ ቢልብለ ቆደም ሶጂ ጎቴ ናዱ ካንዴ ታከሲ አፈቹ ተርገው ሚብልብለ ከነለው ሱጀል ቀብድ ዋን ፕራይቬሲ ጀለሙ ጅር አትሊስ ካንከ ይፈይደም አንስ ምን ካን ኮን ፈይደም አፈቹ ተርገው ሚዩ ካን ፕራይቬሲ ጀል ቀብድ ቢልብለ ተኮና ማለማን ፈይደሙ እቹ መነፍን ጫን ይተኩ ናማለማን ፈይደሙ እቹ ታከሲ ማለት ኮ ጀለ ኤርገው ሊንጅራኔ ዋንቲ ኡንፋጅ ዋንቲ ጂቪ ቢጅራም ጅራቹን ቀው ሲገለ ቅደሳተው የሰኝ ወል ማሰኝ ወል ማምባን ባላናና ፕሮፌሰር ስለንቀቱ ካሰዱ ፋይናንስ ነንቀቱ ከናፈዩ ህጪቲ ፕራይቬሲ ከንጀረም ቀባቹን ቀምኑ ሲንደቻጀራ አትስ በረከን ወን ነጀክቲ ቢልብለ ኮሰከታ ተመለ ወንተንቶ ኮሊዋንስ ኮስከሌቶ ኮንጀ ፈከሴዳ ፈከሱማ ትበይታ ካንሲን ቅጣት ንደሩ ኦቶዋንቲ ቸከም ወንቲ ነዶክሲቶ ተንጅሩ ተኤቲ ቢልብለ ከካን እ ለኮፍሰ ነይቃን ጠጠጠጠጠ ፓስወርድ ነይቃን አከስት ሁካም ዘይከን ጭቃልተ እ አከማኒ ሚቲ አፈጆን ይገን ይችላል ለኮፍስ መጥይ ለከነት ቢሉ ለከ ከነ ጭቃልተ ይወቱም ተው ያደተ ቤ በንታይ ደፍታ ሰሙከ ትገሩ ካበታቱም ተው ካንከዮ ዮም በናተ ኤቤካ ዮናም ንሲዲብ ካቴን መካፈተ ቲንፊክ እ ይለተ ዱበርቲቴ አባምቤ አባ ሲቪል ለምቤከው ሰኔነር አካምጀት ነጋጅርታ አካም አኩማ ኢራ ሁንቱ መሳኔ ቶል ማትደበልቴ እቲና ሶፍት ካነት ወላልኝ ነከሲ ኦር ኮምብል ለኮ ኦር ኮምብል ለኔ ኦር ላልካ ማንት ኢምፖርታንት ቢልብለ ከማት ጎዳ አቆን ጀሮት ቢብለ ከከስ አንጀሮ እንደማ ዲሌት ይደርጎ ተምቦል ሆሎ ቢብለ ኮት የቴነት ይገ ጎጎን ነው ዘይታኒ ማንም አንቢ ኮን ማንም በለሰበ ማን ነው እንትን በለሰው አንተን ዲሌት ጎድ ማን ማት ይደራ ጭቲ ማን ይቀባሉ ፈት ያ ጊፍት ይኮ ቢብለ ኮን ከንዱን ፋዱን ባገኛት አከዱሪ ማናከኛት ቢተኛ ከወሎ ምት ሲገል ባለው ጂኒት ለዴ ፕራይቬሲ ዋንጀረ ሙስንጀረ ሞግፍቲ አፈቾ
Mana tokko keessatti privacy wanti jedhamu maali? Wanti wal dhoksinu jiru hin beenatti hin beekne. Mana fincaanii waliin seenu? Waliin seenu. Garuu immoo. Hoodoo barbaade bilbila koo. Qabe. Kanuma fi amaluma sitti ta'eeti malee waan tokkollee waan asii dhoksu hin jiru. Tarii dhimma dhiiraa hoo qabaate inni waanuma jirudha. Sanii dhala garuu waan tokkollee waan asii dhoksu hin qabu. Ati yoo maaliif bilbila koo shakkitaa dhiyaa naaf? Yaa bareedduu. Anis amala natti ta'eeti. Kanaaf abbaa manaa koo amanuure. Anillee haadha manaa koo amanuure. Abbaa manaa koo amanu hiitsi jedhe. Anillee haadha manaa koo amanu. Nanamana. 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 Nanamana jedhanis. Sinamana bareedduu.